ସିଧା ହେଇଗଲା, ଆଉ କିଛି ନାଇଁ, ଚୁପି ଦେଲେ ନା ଜଲ୍ଦି ହେସି ନା ଏକା। ଆମେ ପୂଜାରୀ ଦେହେରୀ ଲୋକ ହୋ, ଭେଟାକାନି ନ ପୂଜା କରବେ କାଁ? ଭେଟାକାନି ପୂଜା କରସ? ହଁ। ପିଲା ସେ ଦାଦା! ବାପ ରେ ବାପ ରେ, ଶୁନବାର୍ ନାଇଁ ବୋଲେ। ଇଟା ସେ ନନ୍ଦିଘୋଷ, ହେଟା ସେ ନନ୍ଦିଘୋଷ। ହେଟା ନନ୍ଦିଘୋଷ। ଓହୋ, ଘଟଣାଟା ଇଟା। ମାଂସ କାଟ ଆଣିଛୁ କି ନାଇଁ? ହେନ୍ତା? ହଁ, ବିର୍ଚା ଘର ମୋର୍ ମାମୁଁ ଘର। ଓହୋ, ପର୍ଦା। ହେନେ ରହିକି ମୁଇଁ ଖାନ୍ତାରେ ପାଲିଆ ହେଇଥିଲି, ପୁଷ୍ପରଣରେ ପାଲିଆ ହେଇଥିଲି। କେତେ କେତେ ଲୋକର ପାଲିଆ ହେଇଛେ। ଯେ ଟାଇମରେ ଯେ ଡାକଲା। ହେଟା, ହେଟା, ସେ ମୁଡରେ ମୁଇଁ ନାଇଁ ନା। ତାକର କାଣା ଫିକି ନେଲେ ହେମାନେ ଆନିକିରି। କେନକେ ପଲଉଛେ ରେ ଝାଙ୍କର ଦା? ଝାଙ୍କର ଦା କେନକେ ପଲଉଛେ? କାଁ ହୋ ଦାଦା? ଏଁ? କେନକେ? ନାଇଁ ଥୋ। 2300, 2500। ହେନ୍ତା କି? ହଁ। ଆର୍ ଲକ୍ଷେ ଟଙ୍କା ନାଇଁ କାଁ, ଖାଲି କଲିଜା ମୁଡ ତ ଲକ୍ଷେ ଟଙ୍କା ଫିକ୍ସ। ଆରେ ବାପ ରେ, ବୋଲେ ବବାରଟା ସବୁ ସେଟା। ନାଇଁ, ନାଇଁ। ତାର୍ ପୁଅ ଅଛନ୍। ଇଏ ନା ସେ ତାର୍ ପୁଅ ଆଏସି। ହଁ। ଇ ପୂଜାରୀ ବି ବହୁତ ବଢ଼ିଆ। ବ୍ୟୁଟିଫୁଲ। ବ୍ୟୁଟିଫୁଲ। ତାର୍ ଭିତରେ ଗୁଟେ ମା ମାଟି। ଆରେ ମାସେ ପଡ଼ବା ଆମର କାଲି। ବବା ପୁରା ଏକ୍ସପିରିଏନ୍ସ। ଝାଟି ନାଇଁ ଦେଲେ ଜଲବା କେନା? ଆମେ ତ ଧରିଥିମୁ କି ଝାଟି ଭାଙ୍ଗିବୁ। ଓହୋ। ଝାଟି ନୁର୍। ଇଟା ଅଛେ, ଇଟା ଅଛେ। ଡାଇଲଗ ମାରିଥିଲି। ତାର ଇ ଗାନା ମୁଇଁ ବନେଇଥିଲି। ଆର୍ ସଞ୍ଚାର ବାବୁ ଯେତ୍କି ଥିଲେ, ତମେ ଉତ୍ସବ ରଣା, ବିରଞ୍ଚି, ତେଜରାମ, ମହେମରାମ, ଚନ୍ଦ୍ରମା, ଇ ସବୁ ଯେତେ ଯାହା ଥିଲେ, କୌଶଲ୍ୟା ନୁ ଆରମ୍ଭ କରି ଯାହା କିଛି। ତୋର ହେ ଗାନା ମୁଇଁ ବନେଇଥିଲି, ସେ ଗାନା ବିଖ୍ୟାତ ହେଇଛେ ସେନେ। ତୋର କଉଟା, ତୋର କଉଟା, ତୋର କଉଟା ଗଲା କାହିଁ ରେ ବିଶାଖା ଛାଇ। ଜୀବ ଜାତି କୁଲ ମାନ ରେ ନଷ୍ଟ ହେବ ସତୀ ଧର୍ମ। ଆର୍ ଗପରେ ଭଗାରୀ ହସିବେ ତାଲି ମାରି, ତାଲି ମାରି ରେ ବିଶାଖା ଛାଇ। ତୋର କଉଟା, ତୋର କଉଟା, ତୋର କଉଟା ଗଲା କାହିଁ। ଗାଡ଼ି ଫାଟି ଯିବା। ତ୍ରିପୁରା କିଆଣେ ଗଲା? ଓ ତ୍ରିପୁରା କିଆଣେ ଗଲା? ପାଣି ପବନ ସବୁ ପୁରା। ଆଜି ଭଞ୍ଜା, ଏଠି ଦେଖ ଟିକେ। କାକେ? ଭଞ୍ଜା ଏଟା ପାଏନ୍ ଦଉଛେ ମୋର୍ ଭଞ୍ଜା। କାଣା କରୁଛୁ ଭଞ୍ଜା? ଏଇଟା ଭାତ ହେବା ମାମୁ, ଭାତ। ଭାତ କାଁ ବୋଲଛୁ? ଭାତ? ହଁ, ଭାତ। କେନୁ ପଲେଇ ଆଇଲେ ସମ୍ବଲପୁରିଆ ଲୋକ, ଏ, ପକିଆ ଲୋକ ବୋଲବେ ହୋ। କାକେ? ଭାଙ୍ଗି ଜାନଛୁ? ଆକାଶ, ଝାଟି ଭାଙ୍ଗି ଜାନଛୁ? ହଏ ହୋ। ଆମେ ଏନ୍ତା ଜଙ୍ଗଲେ ବଡ଼ଲା ଲୋକ। ସାଁଟିକେ ଭାଙ୍ଗମା। We are not belonging to very higher class family. ଜଲ୍ ଜମିନ୍ ଜଙ୍ଗଲ ଆମର ରେ ଭାଇ, ଜଲ୍ ଜମିନ୍ ଜଙ୍ଗଲ ଆମର। ଯାହା ଯାହା ମୁଁ ଦେଖିଲି ଆଜି ତ, ଯେଉଁ ଦିନୁ କୃଷ୍ଣ ମୋର ମଥୁରାକୁ ଗଲେ, ମଥୁରାକୁ ଗଲେ, ଗୋପକୁ ଆସିଛନ୍ତି ଏବେ ତ। ଆଲୋ ସଙ୍ଗାତ, ଆଲୋ ସଙ୍ଗାତ, ଆଲୋ ସଙ୍ଗାତ, ଯାହା ମୁଁ ଦେଖିଲି ଆଜି ତ। ଆଜି ତ। ଆଚ୍ଛା, ଆଚ୍ଛା। ଆସ, ଆସ ରାଧା ମୋର, ଆସ ଲୋ ସୁମେଧା, ଆସ ଦେଖି ଯିମା ବେଣୁପାଣି ତ। ଆହା। ଆସ, ଆସ ରାଧା ମୋର, ଆସ ଲୋ ସୁମେଧା, ଆସ ଦେଖି ଯିମା ବେଣୁପାଣି ତ। ହଁ। ସଙ୍ଗାତ ରେ, ସଙ୍ଗାତ ରେ, ସଙ୍ଗାତ। ହଁ। ଯାହା ମୁଁ କହ, ଷ୍ଟାର୍ଟ। ରହ, ମୁଇଁ ରହ। ହେଁ? ତୁମେ ଚାଲ, ନହେଲେ ଜାକି ନିକେ ମୁଇଁ କହିଦେମି ଆନି ଆବ। ସବୁ ଆଦିବାସୀ ନେ? ଏ ମାମୁ, ହଁ। ଆଦିବାସୀ ଅଛନ୍। ମୁଣ୍ଡା ଆଦିବାସୀ ଅଛନ୍। ଆମର କଥା ବୁଝସନ୍। ହଁ। ତମେ ଏଇଟା ଗୋଟେ, ଏଇ, ରେଣୁ, ହଁ। ଇଆଡ଼େ ନିକଲା। ଏ ଭାଇ ବି ଆନକେ। ହଁ। ମାଲି ଜଗେଇଥିଲା ଫୁଲ ଗଛଟେ ରେ, ଫୁଲକେ ନେଲା ଭଅଁର। ତୋର କୋଉଟା ଗଲା କାଇଁ ରେ, ବିଶାଖା ସାଇ। କାଇଁ? ଜୀବ ଜାତି କୁଲ ମାନ ରେ ନଷ୍ଟ ହେବ। ନଷ୍ଟ ହେବ ସତୀ ଧର୍ମ। ଗୋପରେ ଭଗାରୀ ହସି ବେଟି, ହସି ବେଟି, ହସି ବେଟି ତାଲି ମାରି ରେ, ବିଶାଖା ସାଇ। ତୋର କୋଉଟା, ତୋର କୋଉଟା, ତୋର କୋଉଟା ଗଲା କାହିଁ ରେ, ବିଶାଖା ସାଇ। ଗିଜର, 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 ଯୋ, ଗିଜର, ଗିଜର, ଗିଜର। ମୁଇଁ ବହୁତ ଦିନର କଥା ଏଇଟା। ସେ ନାଇଁ ହୁଏ। ଏ ଭଗବାନ। ଗିଜି ଯା। ବଗୁଲା ଟୁଡ଼େ ବଗୁଲାକୁ ସେର୍ ଖାଇସନ୍ ଚୋର। ଆରେ କାଇଁ ଆଇଛ, କାଇଁ ଆଇଛ, ନନ୍ଦର କାଲିଆ ପିଠା। କାର୍ତ୍ତିକ ମାସେ, ଦଶରା ମାସେ, ଲାଲ ଧାନ ସାପ ଦିବସେ, ଲାଲ ଧାନ ସାପ ଦିବସେ। କାଉଡ଼ା ରେ କୁଇଲି ବସା, ଆମର ଚମ୍ପାଟି ଚୋ, ଓଟି ଚୋ, ମୋ ଲଡ଼କ କଚ। ଲଡ଼କ କଚ। କାଇଁ ଆଇଛୁ, କାଇଁ ଆଇଛୁ, ନନ୍ଦର କାଲିଆ ପିଛୁ। ଝାରେ, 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 ଝାରେ। हो, तेरी जीत मेरी जीत, तेरी हार मेरी हार, सुन ले। ଗୁଟେ ମାନେ ଏଣ୍ଟରଟେନମେଣ୍ଟ ଜିନିଷ ହେ। ସିଙ୍ଗର ସେ ସିଙ୍ଗର, ତାର ମାନେ ଯେ ଖାଲି ଗାନା ଗେଇ ଜାନସି ସେ ସିଙ୍ଗର ନୁହେଁ ସେ। ବାସ୍। ଯେ ଗାନାକେ ଫିଲ୍ କରିକିରି ତାର ଟୁନ୍ ନୁ ଖାଲି କହି ପାରସି, ସେଟା ବି ସିଙ୍ଗର ହେ। ସେ ତାର ଭିତରର ଫିଲିଙ୍ଗସଟା ବତାବାରଟା ହିଁ ଗୁଟେ ସିଙ୍ଗର ହେ। ବାସ୍। ଆଗାମୀ ଦିନରେ କୋଶଲ ସଂଗ୍ରାମୀ ହେବେ କି ସିଙ୍ଗର ଆକାଶ ପଣ୍ଡାରେ ନାଁରେ? କେନ୍ ନାଁରେ ବେଶୀ ଆପଣଙ୍କୁ ପରିଚୟଟା ମିଲବା? ହଏ ବୋ ଭଞ୍ଜା, ବାପ ରେ ବାପ ରେ, କେତେ କ୍ୱେଶ୍ଚିନ୍ ଜାନିଛୁ ଯେ। ପଚରା। ସିଙ୍ଗର ହେବାରଟା ଗୁଟେ ଅଲଗା ପାର୍ଟ ହେ। ହଁ। ମାନେ ସିଙ୍ଗର ରହିଗଲା ଇଏ, ମନେ। ହଁ, ହଁ। ଷ୍ଟାର୍ଟ। ତୁମେ ହେନ୍ତା, हार बैठे तुझ पे, कर बैठे सब कुर्बान। दिल हार बैठे तुझ पे, कर बैठे सब कुर्बान। उड़े खुशबू जब चले तू, किया रब ने कोई करार। ना गजरे की धार, ना मोतियों के हार, किया श्रृंगार फिर भी कितनी सुंदर हो तुम, कितनी लगा। ଗୋରା ଗୋରା ବାଦଲ, ଗାଉରା ଉପରେ ସଉଲା, କିନ୍ଦ୍ରି କିନ୍ଦ୍ରି ବଉଲା, କିନ୍ଦ୍ରି କିନ୍ଦ୍ରି ବଉଲା। ଦୁହେଁ ମିଶି, ଦୁହେଁ ମିଶି ମାଇଲା ମାଗୁର, ଏକଲା ଖାଇଲୁ ଝୋଲକେ, ତୁଇ ଏକଲା ଖାଇଲୁ ଝୋଲକେ। କେତେବେଳେ ଗୁଞ୍ଜା ମୁସରେ ଆପରିଲେ ପାଗଲକେ। ହେଲା ବେଲେ ପ୍ରୀତମ ଆରୁ ସୁଶାନ୍ତ ପଟେଲ, ଆମେ ଏଇଟା ଗୁଟେ ମଜାକ ଅନ୍ଦାଜରେ କରୁଥିଲୁ ଜିନିଷଟା, ସେଟା ସିରିୟସଲି ହେଇଗଲା ଆଉ ସେ ଜିନିଷଟା ଭାଇରାଲ ହେଇଗଲା। ଏତ୍କି ଭାଇରାଲ ହେଇଗଲା ଯେ ସେ ଜିନିଷଟା ଫେମସ୍ ହେଇଗଲା, ଯଦ୍ୱାରା କି ଆକାଶ ପଣ୍ଡା କୋଶଲ ସଂଗ୍ରାମୀରୁ ଗୁଟେ ସିଙ୍ଗର ବନିଗଲେ। ବାସ୍, ଏକ୍ଜାକ୍ଟଲି। ନାଇଁ, ସିଙ୍ଗର।